हेलो फ्रेंड्स, वेलकम करछि मो चैनल को जुली ब्लॉग को। अभी चलिलु कड़े चलन देखिए कड़े चलुए मामनी जानी आमर आम ए मंदिर जाऊँ चलन देखिए आम गाँ मंदिर केते साल होती गछड़ार देखनी आगे कौन ना कहने रो रो कौन कहने मन मन बबलू हेरा कौन कौन गेलो मन एरा गोटे कौन गोटे कहती कि मन हाँ मोर भी तो से वीडियो कर यहाँ आम मंदिर पोखरी यहाँ आम पोखरी पंचक बनेर आम ये डंगा बसू आ बसू ये मनस्त्री केश झड़िबा केश पाचिबा एवं समस्त प्रकार चर्म रोग पई आज ही जोगाजोग करंतु चर्म रोग मेडिकल स्टोर गोकुल भाई को बही दुकान पर खईरा आसंता मंगलवार अपराह्न 4 घंटे आसुचंती चर्म रोल तारिणी में डॉक्टर श्रीकांत आचार्य धो मुड़ी अंजर है ए एटा आम मंदिर माने तारिणी माँ मंदिर ये देखी पारे मामुनी जीव ज्वर मुझे ज्वर आसीगली अनुज की चलो महादेव का मंदिर आम ठाकुर के कहवा कथा नहीं तो चलो ये मांडी पकेबू ए पाउंस गुड़ाक एगुड़ा सीठा फल खाली सबुज पत्र गच लगे माने आम जुआड़ा पाइनि से खाली एटा स्पीड कर दबो बाली कहीं बाली कहीं एठी पड़ছিল मंदिर हबो मंदिर टाटे पढ़ा आम ए जो ए मंदिर फैक्ट्री पोखरी देखु चल पोखरी टे गोड़ धोलुनि टिबल एटा गोटे कईथ गछ आगुर टिबल कईथ नहीं तो आउ हो नहीं टाइम है मंदिर आसी आम पहुँची गलु देखते से मंदिर देखा थे आसी पहुँची गलु मंदिर भितर टेल दिए ये गोटे टेबल अच्छे कि मंदिर भितर आसी गलु आम मंदिर ये गोटे भजन
ଧରୁନ ଲଡ଼ିକି କ୍ୟାମେରାଟା। ଖାଲି ଆଜି ସମସ୍ତଙ୍କର ବଡ଼ ଭୋଗ କରିଛନ୍ତି। ବଡ଼ ଭୋଗ ଖାଲି ଆଜି ସମସ୍ତେ ବାଲ୍ଟି ବାଲ୍ଟି ବୋହି ନେଇଯାଉଛନ୍ତି। ଗଛଟା ଗଛ ଏପଟେ ଷ୍ଟାଇଲ କରିକି ଆମ ଗୋଡ଼ ଦିନ ଦେଖା। ହଁ ଦେଖଉଛି ରହ ଟିକେ। ତ ଏଇଠି ଦେଖ, ଏଇଠି କ୍ୟାମେରାଟା ମସ୍ତ ଆସୁଛି। ଏଇଠି ଫଟୋ ଦିଟା ଉଠିବା। ବା ଆମ ମନ୍ଦିରର ଲୋକେସନ୍ ଦେଖନ୍ତୁ, ସରି ଲୋକେସନ୍ ଦେଖନ୍ତୁ ବହୁତ ସୁନ୍ଦର ହେଇଛି। ଦେଖନ୍ତୁ ବର୍ତ୍ତମାନ ପାଇଁ ମୁଁ ଯିବାର ହେବି ଠାକୁରଙ୍କୁ ଟିକେ ଦର୍ଶନ କରି ଆଗେ ବିଶ୍ୱଙ୍କୁ ନମସ୍କାର କରିବି, ତାପରେ ମନ୍ଦିରରେ ନୂଆ କାମ ହେଇଛି ବୋଧେ, ବହୁତ ସୁନ୍ଦର ହେଇଯାଇଛି। ଦେଖିଦେଲେ ଆମ ଠାକୁର। ଆମ ମନ୍ଦିର କେମିତି ଲାଗୁଛି କମେଣ୍ଟରେ କହିବେ। ବହୁତ ସୁନ୍ଦର, ମୋତେ ତ ବହୁତ ସୁନ୍ଦର ଲାଗୁଛି ଆମ ମନ୍ଦିର। ହ୍ୟାଲୋ ଭାଇ ଦେନି, ଭାଇ ଟିକେ ଦେନି, ତାକୁ ଦେ ଟିକେ। ତାକୁ ଦେ ଟିକେ। ତାକୁ ଦଉନୁ, ପଳେଇଲାଣି। ଆଣି ବସିକି ଗୋଟେ କଥା ତାକୁ ଦେ ଫୋନ। ସେ ଅନୁଛୁ ଗୋଟେ କୁନା କୁନା ଟିକେ ଫୋନଟା ଦେନି। ସେ ପୁରା ବ୍ୟସ୍ତରେ ଅଛି, ତାଙ୍କର ବଡ଼ ଭୋଗ ଭୋଗ ଆସିବା ପାଇଁ ଜାଗା ଆଣିନାହାନ୍ତି। ବହୁତ ବ୍ୟସ୍ତ। କୃଷ୍ଣା ଗୋଟେ ପ୍ରୋଗ୍ରାମ ଧରିକି ଯା। ଏଇ ରାସ୍ତା ପାଖରେ ମୁଁ ରାସ୍ତା ପାଖରେ ସେ ଆଣି ପାରୁନାହାନ୍ତି ଗୋଟେ କି ମା, ସେ ଗୋଟେ କିଏ ଆଣି ପାରୁନାହାନ୍ତି ନା ଗୋଟେ ଜାଗାଟେ। ଆସିଲେଣି, ଆଜି ପଳେଇମି ଆଉ। ଆଜ୍ଞା ଆସିଛି ବୋଲି ଆସିବୁନି ନା, ଗଲୁ ଗଲୁ ବୋଲି ଆସିବୁନୁ ନା। ଆମେ ଛାଡ଼ିକି ଯାଇନୁ। ହଁ ପୁରା ଛାଡ଼ି ଆଜି ପଳେଇବି ଶ୍ୱଶୁର ଘରୁ। ନା ନା କଣ ହେଇଛି କି ମୁଁ ଏଇଠି ରଖିଥିଲି, ମୁଁ ଏମିତି ପଇସାଟା ରଖିଦିଏ ଏଇଠି ନେଇ ରଖିଲା ବେଳେ ଏଇଠି ପାଣି ଗୁଡ଼ା ସବୁ ଥାଏ। ତୁ ସେତେବେଳେ ଯାଇଥିଲେ ଗୋଟେ ବାଲ୍ଟି ଆଣିବାକୁ। ଯିବି ନା ତମର ଏଇ ଯୋଉ ଘର୍ଷଣ ଭୋଗ ତମର କରିନାହାନ୍ତି? କରିନାହାନ୍ତି ଟଙ୍କାଟେ 2 ଟଙ୍କିଆ ଆଣ। ନା ନା ସେଇ ଯୋଉ ପାଣି ଥୁଆ ହେଇଥିଲା ସେଇ ଓଦା ହେଇଗଲା ଟିକେ ଆଉ। ଜାଣିପାରିଲି ପାଣି ଥିଲା ତଳେ। କେତେ ଟଙ୍କା? ମୁଁ ଜାଣିନାହିଁ। 50 ଟଙ୍କା ଦେଖୁଥିବ। ଗୋଟେ ପାଣି ଦେଇଦିଅ ନା। ଦବୁନି ପାଣି? ହଁ ଦେଇଦେ ଆଉ, ପଇସା ଆଣିନାହିଁ ମନେ ପଡ଼େ।
ମୋ ପାଖରେ ଚେଞ୍ଜ ପଇସା ରବୀନ୍ଦ୍ର ବାପାଙ୍କ ନାଁ ଦେଇଥିଲା ନା ପଚାରିଲିନି ପାଣିଟା ଦଉଛୁ ତୁ ତ କହିବା କଥା ମୁଁ ପଚାରିଲି ମୁଁ ପଚାରିଲି କଣ ଏତେ ଭୋଗ ତ ଗାଁ ସାରା ହବନି ଭୋଗଟା ବଢ଼ିଆ ଲାଗୁଛି चल अब भोगटा आर भोगटा मत दार भोगटा तू बाल्टी ध मोबाइल रखी धरছি বা চামি बैग तो फोन टा फुटे देवी चल मिट्टी जल है आज मो बे मो कैमरा बंद हो गला तो आगे के चलनु हम था रोड रे जाऊ जो मंदिर आस सालुनी बे किए बे बांगा आसी ताको टे भोग दे हाय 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 ठाकुर भोग जोरे खाउनु
ଟିକେ ତୋତେ ବୁଦ୍ଧି ଦେବେ। ଆମେ ଏବେ ଆସିକି ଜାଣି ହଉ ତାର କ'ଣ ହେଇଥିଲା। ସେ ଗୋଟେ ପାଗଳ ମାନେ ଟିକେ ମେଣ୍ଟାଲ ସେ ଟିକେ ସାଇକୋ ହେଇଯାଇଛି ଗୋଟେ କୌଣସି କାରଣ ପାଇଁ। ଆମେ ଶୁଣିଛୁ ବୋଧେ ଗୋଟେ